ସୋ ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଶା କରିବି ସବୁ ଲୋକ୍ ବଢ଼ିଆ ରହେବ। ତ ମୁଇଁ ଦ ବ୍ଲଗ୍ ଟା ଦିନ ଆର୍ ବ୍ଲଗ୍ ତାନ୍ ସବୁ ଲୋକ୍ ସ୍ୱାଗତ କରଲେନି। ସୋ ସବୁ ଲୋକ୍ କେନ୍ତା ଅଛ? ଆଶା କରଲେନି ସବୁ ଲୋକ୍ ବଢ଼ିଆ ରହେବ। ଆର୍ ସକାଲ ସକାଲ ସବୁ ଲୋକ୍ ଗୁଡ୍ ମର୍ଣ୍ଣିଂ କହିଲେନି। ଆଜି ତାମିଲନାଡୁ ଲଗେ ମୋର ହେଇଗଲା ଫାଇନାଲି 3 ମାସ କମ୍ପ୍ଲିଟ୍। ତ 3 ମାସ କମ୍ପ୍ଲିଟ୍ ହେଇଗଲା। ତ ଘରେ ଆସ୍‌ବି ବୋଲିକିନା ଭାବୁଥିଲି, ଯେବେ ନାଇଁ ହେଲା, ମୋର୍ ବର୍ଥଡେ ଲାଗିକରି। ସୋ କିଛି ନାଇଁ, ବର୍ଥଡେ ମିଶା ପଳେଇଲା ଏବେ। ଆରେ ଦେଖି ପାତ୍ର ସକାଲ ସକାଲ ମାତି ମିଶା ଗାଧେଇକିନା ରେଡ଼ି ହେଇଗଲା ଏବେ। ଆରେ ସେ ପାଖଟେ ଶୁଖୁଆ ଶାଗ ରେଡ଼ି ହେଲାନି। ତ ତମେ ସମାନ ଶୁଣଲ, ଆଜି ଆମର ହେଲାନି ମଙ୍ଗଳବାର ଦିନ ଶୁଖୁଆ ଶାଗ। ଦେଖ ପାତ୍ର ସେ ଶୁଖୁଆ ଶାଗ। ଦେଖଲା, ଇଲେଗେ ରାନ୍ଧବାରେ। ଆରେ ମୁଇଁ ଇଲେଗେ ଭିଡ଼ିଓ କରଲେନି। ତ ସବୁ ଲୋକ୍ ଶୁଖୁଆ ଶାଗ ମତେ ଖାଇରବା କି ନା ଖାଇରବା ମୁଇଁ ନାଇଁ ଜାନେ, ମୋର୍ ଫେଭରାଇଟ୍ ଶୁଖୁଆ ଶାଗ ହେଲା। ଶୁଖୁଆ ଶାଗ ଆଜି ରାନ୍ଧଲିନି। ତ ଶୁଖୁଆ ଶାଗ ଖାଇବୁ, ଆରେ ବାକି ଜମାଡ଼ି କିନା ନେବୁ କାମ ବାଟେ। ସୋ ଏ ଲୋକ୍ ଭାତ ମିଶା ଅଛେ ନା ଗାଲନାର, ଟିକେ ଉଲ୍ଟି ଦିପତା ହେଲା। ତ ଦରଲିସ୍ ଦେଶୀ ଟେକ୍ନିକ୍ ଗାଇଜ୍। ଭାତ ଏଟା ଉଷୁନା ଚାଉଲ ଭାତ, ଦେଖ ଭାତ କେତେ ବଢ଼ିଆ ଅଛେ। ଏଟା ଆମର ଶୁଖୁଆ ଶାଗ ରେଡ଼ି ହେଇଗଲା ବାରେ। ଦେଖ ପାତ୍ର ସା ଶୁଖୁଆ ଶାଗ ଗାଇଜ୍, ସତ କହିଲି ହେଲା, ଚିକେନ ଇରିସି ଖାଇକି ବୋଲତେ ରହବା, ଶୁଖୁଆ ଶାଗ ମାତର ହେଲା। ସୋ ହେଟା ହେଲାନି କାଇଟା ସେଲ୍ଫି ଷ୍ଟିକ୍ L16 ହେଲା, L16ର 5 ମିଟର ଅଛି ଖାଇକି, ଏଟା 5 ମିଟର ନା, 1.57 ମିଲିମିଟର। ଦେଖ, ଏଟାର ଲେନ୍ଥ ଅଛି ନାଇଁ, ମୋର୍ ଆଡ଼େ ବେଶୀ ଗଲ, 5 ଫୁଟ 2-3 ଇଞ୍ଚ ହେସି। ଆରେ ଏଟାର ପ୍ରାଇସ୍ ଦେଖ ପାତ୍ର ସେ। ହେଲା, ପରେ ତମକୁ କହିବି, ଦୁଇ ତିନିଟା ରିଲ୍ସ ସୁଟିଂ କରବାର ଅଛି। ତ ମୁଇଁ ରିଲ୍ସ ସୁଟିଂ କରବାର, ତମେ ତ କ୍ୟାମେରାମ୍ୟାନ୍ ମୋ ଭିଡ଼ିଓ ରହସ୍। ତ ମୁଇଁ କିଛି ନାଇଁ, ମୋର୍ ଇଚ୍ଛା ସଙ୍ଗେ କରଲିନି ମୁଇଁ। ଆରେ ଦେଖ ପାତ୍ର ସେ। ଏଟାର ପ୍ରାଇସ୍ ଦେଖେଇ ଦେଇଥିଲି ତମକୁ, ଦେଖ। ଏତ୍କି ଗାଇଜ୍। ଷ୍ଟାଣ୍ଡ ଦେଖ ପାତ୍ର ବସ୍। ମସ୍ତ କ୍ୱାଲିଟିଟା ଦେଲା ଭାଇ ମନ୍, ସେଟା ଖରାପ ନାଇଁ। 1200 ଦେଲେ ମିଶା ଏମିତି ମଜବୁତଟା କେନା। ତ ଦେଖ ପାତ୍ର ଷ୍ଟାଣ୍ଡର କଣ୍ଡିସନ୍ ମସ୍ତ ଅଛେ। ଆର୍ ଏଟା ଫ୍ଲୋଟ୍ ମିଶା କରିକେ ଆସି। ଏଡ଼କି ଡେଙ୍ଗା ଅଛେ, ବେଶୀ ଡେଙ୍ଗା ଅଛେ ଯେ ବାକି ନା ଲମ୍ବା। ଏତ୍କି ଏଥର ଡେଙ୍ଗା ପୁରା ଟୋଟାଲ୍। କନଫର୍ମ ହେଇଯାଏସି ଗାଇଜ୍, ଦେଖା। ଦୂରଲ ଟିକେ ଦେଖିଥିଲେ ହେଲା। ଏତ୍କି ଅଛେ, ଆର୍ ଇତି ଭିଡ଼ିଓ ମସ୍ତ ଏନା ଲଟେଇକିନା କରିକେ ଆସି। ତ ଏବେ ମୁଇଁ ଟିକେ ମୋର୍ ଭିଡ଼ିଓ ବୋଲ ଛନେ ଲଗା ହେଲା। ମାନେ ପୁରା ଟେଣ୍ଟ ଗୁଟେଲି, ବନେଇଲି, ବନ୍ଦ କରିଦେଲି। ଏତ୍କି ଆଗା ପରେ ମୁଇଁ ଏଡିଟିଂ କରବି, ଆର୍ ବାଦ ଛାଡ଼ବି। ମୋର ବହୁତ କାମ ଅଛେ, ଭାତ ଖାଇବି, ସେଟା ମିଶା ଦେଖେଇବି। ସୋ କଣ୍ଟିନ୍ୟୁ ରହ ବ୍ଲଗ୍ ଲଗେ, ଏଟା ତ। ସୋ ଗାଇଜ୍, ଏବେ ଆମେ ଭାତ ଖାଇବା ଲାଗି ରେଡ଼ି। କାଲି ଦୋଇକେ ନେବି ସେ ଲଗେ, ଆରେ ଭାତ ଖାଇବୁ। ତ ଭାତ ଖାଇବୁ, 7ଟା ହେଲା ଅଛେ, ଆରେ 8ଟା କରିଦେଇକି ଆମେ କାମ ଯିବୁ। ଇଲେକ୍ଟ୍ରିକ୍ ତାଲିକି ଦେଇଯିବା। ତ କଣ୍ଟିନ୍ୟୁ ରହ, ମୁଇଁ ଟିକେ ହାତ ଦେଇକିନା ଗଲିନି। ଶୁଖୁଆ ଶାଗ ପକାଇ, ଶୁଖୁଆ ଶାଗ। ସୋ ମୁଇଁ ଚାଲିକିନା ରେଡ଼ି ହେଇଗଲି। ଏବେ ଚାଲା। ଭାତ ତ ଆମର ଆଇସିଗଲା, ଭାତ। ଭୟଙ୍କର ହେଲା ଆସଲି ଭାତ ମିଶା। ଦେଖ ପାରତ ପଇସା ବଲ ନାଇଁ ନା ଗାଇସ୍, ତାକି ଏଟା ଏବେ ଗଲା ତାଲି ଦୋକେ ଦେଖା। ଚୋବାଙ୍ଗ କରସି ଗାଇସ୍ ଜୋଲ। ମାଇ ଗଡ୍। ଦେଖ ପାର ଶୁଖୁଆ ନୁହେଁ ବୋଲ ମାଛ, ଏଇଟା ଶୁଖୁଆ ହେ, ଦେଖା। ଟୋକଲା ନି ଖାଇକି ବୋଲତେ ରହିସା। ଫାଇନାଲ ଶୁଖୁଆ ଶାଗ ଗାଇସ୍ ହେଲା। ହଁ, ଶୁଖୁଆ, ଶୁଖୁଆ, ଶୁଖୁଆ ଶାଗ। ତ ଫାଷ୍ଟ ଫାଷ୍ଟ ଫଟାଫଟ ଖାଇଦେବି, ଫଟାଫଟ ଖାଇଦେବି, ଆର୍ ପରେ ତ କହିଦେଲା। କେନ୍ତା ଲାଗନ୍ ବାବୁ? ଆୟା, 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 ଆୟା। କୋକଲି ହେଲା ତ ରେ ବାଲି ବୟ ଦେଖା। ସୋ, ଦେଖ ପାତ୍ର ବସ ଆମେ କାମେ ଆସିଲି ଅଛେ ଏବେ। ତ ଆସ ତ ଦେଖେ କି ନା ପାରଲି। ସେ ବାସ୍ତା, ବାସ୍ତା ହେଲେ ବାଲି ଛାଡ଼ି ତଲେ, ତ ଟାଇଲ୍ସ ମାରବା ଲାଗି। ସୋ, ଆସ ତ ଦେଖେ କି ନା ପାରଲି, ଏଟା ଆମର ପୁରୁଣା ସାଇଟ୍ ଯେନ୍ଟା ଇତି ମୁଇଁ ଫାଷ୍ଟ ଭିଡ଼ିଓ ବନାଇଥିଲି। ସେ ଭିଡ଼ିଓ ଲଗେ ତ କାମକୁ ଡ୍ୟୁଟି ଲଗେ ଅଛି, ସେଟାର ଲାଗି ଭିଡ଼ିଓ ବନେଇ ନା ପାରଲି ଆସଲା ଦେ। ସୋ ଦେଖା, ଫାଷ୍ଟ ଦେଖେ ଦିତେ ଟିକେ ସିଲେ ବଲି ଦୂରଲୁ ଦେଖ ପାତ୍ର ବସ୍। ଦେଖା, ଏଟା କାମ କରଲୁନି ଆର୍ କାମ କର ଦେଖି ଦେଖି ଦେଲା ଭିଡ଼ିଓ କରଲାନି କାହିଁକି ବୋଲତେ। ବେଶୀ ବାତ ଗାଇଜ୍, ସେଟା ଏକା। ସୋ ଖାଇଲୁ ଆର୍ ଆସଲୁ ଦୁଇ ଲୋକ୍ ହେତି। ଆର୍ ଇଟା ମକେ ହାତେ ପାଇଦେଲା, ଦେଖି ପାରୁଥିବେ। ସୋ କିଛି ନାଇଁ, ପରେ ଘଣ୍ଟେ ଯାଏ ମିଶିବୁ, ଏକ ଭାତ ଖାଇବି, ତ ସେଠିକି ଦେଖେଇବି, ହେଲା। 6ଟା ହେଇଗଲା, ଆର୍ ଏବେ ଗଲୁନି ଆମେ ରୁମେ। ସୋ ଦେଖି ପାରୁଥିବେ, 6ଟା ହେଇଗଲା ଏବେ। ଏଲେ ବୁଝିଥିଲା ଗୋଟେ, ମୁଇଁ ମିଶା ବୁଝିଦେଲି, ଛନେ। ମୁଇଁ ବସି ନାଇଁ ରେ। ତ ଏମକର ଇତି ଆର୍ ବାତ, ତ ଇତି ଆର୍ ରଲୁ ମୁଇଁ ମିଶା। ଯେବେ ଆମ ଅଲଗା ଥାନ ଅଛି ଗୋଟେ, ତ ସେଠି ଯାଇବୁ ଏବେ। 6ଟା କେତେଟା ହେଲାନି ଟାଇମ୍? 6ଟା 4। ଏବେ ଯିବୁ। ଏ ନନ୍ଦ, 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 କାଇ କରିବି ଆସ। ସୋ, ଆଜି ଖାଇବା ଲଗେ ତ ଦେଖି ନା ପାରଲି, କାହିଁକି ନା ବୋଲେ ଆମର ଲଗେ ଶୁଖୁଆ ଶାଗ ଏଣ୍ଡ ଛୋଟା ଲଗେ ଦେଖି ନା ପାରଲି। ତ ରବେ ଆଜିର ବ୍ଲଗ ଲଗେ। ଆଜିର ପାଇଁ ଏତିକି ଏକା, ମିଶିବୁ ଗୋଟେ ନେକ୍ସଟ ବ୍ଲଗ ଲଗେ, ହେଲା। ତ ବାଏ ବାଏ, ଏବେ ଚରା ଧରଲୁ, ଚାଲଲୁ।